लद्दाख में थिक्से मोनेस्ट्री मकामी लोगों और सय्याहों यानी टूरिस्ट में बेहद मकबूल है। लेह शहर से 20 किलोमीटर से भी कम फासले पर एक पहाड़ी चोटी पर दरियाए सिंध के नॉर्थ में मौजूद 1430 ईस्वी में तामीर करदा ये रिलीजियस प्लेस बौद्ध मत के गेलुग्पा ऑर्डर से ताल्लुक़ रखती है। हर दिन यहाँ 1000 टूरिस्ट आते हैं। थिक्से culture and welfare society मज़ीद फेस्टिवल्स और पानी के पॉइंट्स कायम करने का मंसूबा बना रही है। ཐིག་སེ་དགོན་པ་བོ་ཁྱེར་ཏེ་རང་ཏེ་ནེ་རྒྱལ་ས་ལེ་ནེ་ཏེ་ནེ་མ་ཐག་རིང་ཞིག་མན་པ་ཡང་ང་ཏང་ཏེ་ནེ་ནེ་ཤ་ནལ་ཧའི་ཝེ་ཏེ་ནེ་མདུན་ལ་ཏེ་ནེ་ཆགས་ཏེ་ཡོད་ཁན་ནི་ཏེ་ནེ་དགོན་པ་མ་རྙིང་པ་ཞིག་ལགས་ཟེར་ན་དགོན་པ་རྙིང་ཤོས་ཤིག་ནོག། ཏེ་ནེ་འི་བོ་ཏེ་ནེ་སྐོར་གཡེང་པ་བོ་ནི་ཕི་ཡ་ཏེ་ནེ་གནས་ས་མ་ཆེན་མོ་ཞིག་གྱུར་ཏེ་ནོག། ཏེ་ནེ་དག་ས་ད་ཞག་ག་ཞག་ག་ལོ་ཀ་ལོ་ཀ་ཏེ་ནེ་ང་ཏང་སྐོར་གཡེང་པ་བོ་རྒྱས་སིན་ཆེན་ཅིག་ནོག། སྐྱོད་པ་སང་ཏེ་ནེ་སྐོར་གཡེང་པ་བོ་ནི་ཕི་ཡ་ཏེ་ནེ་ཁོང་གུན་ཏེ་ནེ་ལ་དྭགས་ལ་སྐྱོད་དེ་ལ་དྭགས་སི་དགོན་པ་བོ་མཇལ་ཏེ་ཏེ་ནེ་ཡིད་ཚིམ་པོ་ཞིག་ཏེ་ནེ་ལུས་ཅེས་སི་ཕི་ཡ་ཏེ་ནེ་ང་ཏང་ལ་དྭགས་སི་ཏེ་ནེ་ང་ཏང་གཞུང་ངི་ཕྱོགས་ནེ་ཨིན་ནའང་འདྲ། ཏེ་ལ་དྭགས་སི་ནང་ཏེ་ནེ་གནས་ཏེ་ཆགས་ཏེ་ཡོད་ཁན་ནི་དགོན་པ་བོ་ནི་ཕྱོགས་ནེ་ཨིན་ནའང་འདྲ། ཏེ་ནེ་ཁོང་ལ་ཙ་པིག་ཞིག་ང་ཏང་ཕེ་སི་ལི་ཊི་ཞུ་ནའང་ཏེ་ནེ་ང་ཏང་རོགས་ང་ཏང་ག་ཟུག་ཞིག་ཡོང་དགོས་ཤེས་འདུག་ཞུ་ན། ཏེ་ནེ་ཅི་ཞུ་ན་ནམ་ཏེ་ནེ་ང་ཏང་དག་ས་ཏེ་ནེ་ང་ཏང་སྐོར་གཡེང་པ་བོ་རྒྱས་སིན་ཆ་ཅེས་པའི་བཞག་སྟེ་ཏེ་ནེ་ང་ཏང་འི་ཀ་ཙ་པིག་ཞིག་ཀ་ལཱས་གུན་མ་རིག་བིང་ནི་ནོག། སྐྱོད་པ་སང་དམིགས་བསལ་ལི་ཀ་ལཱས་ཆེ་ཤོས་པོ་ཏེ་ནེ་ང་ཏང་གསང་སྤྱོད་བདེ་སྤྱོད་དང་འབྲེལ་ཏེ་ཡོང་འདུག། ཏེ་ནེ་ང་ཏང་ཝོཤ་རུམ་བོ་ཏེ་ནེ་མ་ཁག་ཅན་སྐྱོད་འདུག། དག་ས་འི་ཀ་ང་ཏང་དགོན་པའི་ནང་ང་ཏེ་ནེ་ཝོཤ་རུམ་མང་པོ་སྐྱོད་ཏེ་ནེ་ང་ཏང་བདེ་སྤྱོད་དེ་ཏེ་ནེ་ང་ཏང་འི་ཀ་གྲ་སྒྲིག་མང་པོ་སྐྱོད་ནོག། ཨིན་ནའང་ཏེ་ནེ་སྐོར་གཡེང་པ་མང་ང་ཆ་ཅེས་པའི་ཀ་ནེ་བཞག་སྟེ་ཏེ་ནེ་ཏེ་བོ་ནང་ཙ་པིག་ཉུང་སྐྱོད་འདུག། ཏེ་ནེ་ང་ཏང་གནས་ས་གནས་སའི་ཀ་ཏེ་ནེ་ང་ཏང་བདེ་སྤྱོད་ཡོང་ཅེས་ཁག་ཅན་འདུག། ཏེ་བོ་ངས་ཅིག་ཞུ་ཅེས་ཨིན། ཏེ་ནེ་མཉམ་པོ་ཏེ་ནེ་ང་ཏང་འཐུང་ཆུའི་ཀ་ལཱས་པོའང་སྐྱོད་འདུག། དག་ས་ང་ཏང་དགོན་པའི་ཏེ་ནེ་གནས་ས་མང་པོའི་ཀ་ཏེ་ནེ་ང་ཞི་མ་ཤིན་ཆུན་ཆུན་རིག་ཏེ་ནེ་ཀ་བོའི་ནང་ཏེ་ནེ་མི་གུན་ལ་ཆུ་གྲང་མོ་དྲོན་མོ་ག་ཟུག་དོན་ཨིན་ནའང་ས་མ་ནང་ཏེ་ནེ་ང་ཞི་འི་ཀ་གྲ་སྒྲིག་རིག་ཅོས་ཏེ་ཏེ་ནེ་ཏེ་བོ་ནང་ཙ་པིག་ཉུང་སྐྱོད་འདུག། ཏེ་ནེ་ཙ་པིག་རིག་ཏེ་ནེ་ང་ཏང་ཏེ་ང་ཏང་ཕེ་སི་ལི་ཊི་གུན་ཙ་པིག་རིག་མང་རིག་ཅོ་ཉན་ན་ཏེ་ནེ་ང་ཏང་ལ་དྭགས་ལ་སྐྱོད་ཁན་ནི་ཏེ་ནེ་སྐོར་གཡེང་པ་གུན་ལ་ཏེ་ནེ་ཡིད་ཚིམ་པོ་རང་ཏེ་ནེ་ཁོང་ལ་མ་ཕན་པོ་རང་མ་ལྡེ་མོ་སྐྱོད་ཅེས་འདུག། ཏེ་བོ་ཞུ་ཅེས་ཨིན་ལེ།